हेलो नमस्कार आपण मानक मो चैनल को स्वागत। आज आम करवा कलरा पत्र रे बरा। एटा डायबिटीज लोकों ପାଇଁ बहुत भलो गोटे उपकारी खाइबाटे। आपण चाहिए को बहुत कम ऑयल करें ना छाणी पारे तो मुझे चेष्टा कर बहुत कम ऑयल करने तावारे करी। आसन देखिए प्रक्रिया केमती। कलरा पत्र रे बरा करने प्रथम आम कि कलरा पत्र आम तोली आनिबा बाड़ी जब लगे ना मार्केट में मिलूँ भलसे ताको धोईदेवे। आउ गोटे बाटर बनाए किसी अरुआ चाउल बतुरई आउ बुट डाली बतुरई बेसन एगेन्स्ट मुझे बुट डाली यूज कर। प्रथम कलरा पत्र को फास्ट कौन करेंगे ना भलसे धोई देकी ये छोट छोट पीस कर काटिदेवा। कलर प्रथम कलरा पत्र ये छोट छोट पीस कर काटिदेवे। जिते छोट छोट पीस कर काटिबे सेते बाटर एटा मिक्स हम आउ सेते भल लगे करने। ता सांगे आम कौन करवा ना कि पियाज कटा गोटा जीरा आउ कंचा लंका अदा एतक आम रेडी कर रखिदेवा। आम बुट डाली जो बतुरी थे आउ अरुआ चाउल जो बतुरी थे अल्प क्वांटिटी देखिए 4-5 चामच हम एतिक क्वांटिटी को आम सबुतक पकईकि भलसे ग्राइंडर रे मिक्स करदे से बैटर को लेकिन करवा। चाउल सहित कले टे टेस्ट भल आसे बेसन अपेक्षा किंतु एठी मु बेसन न नहीं बटर डाली आउ चाउल नहीं करुँची भल लगे बोली। पियाज ये पका जाइए ताकि खाई हम ना बहुत पिता लगे भल से खाई पारे से पियाज नहीं आपको ये पकई ग्राइंडर रे भल से बाटे कारण जेहेतु जीरा पड़ी तो जीरा टी मिक्स को टाइम लगे जीरा हजम हेल्प करे से गोटा जीरा नहीं को भल से ग्राइंडिंग करके रेडी कर रखिला आम नेक्स्ट प्रोसेस आउ ग्राइंडिंग कला बेले जेहेतु बुट डाल दिखाई तो पानी आदि निश्चित दरकार पड़ो अल्प अल्प पानी दे धीरे धीरे करके बाटिला ये देखा देखो ये पूरा मिक्स हो आम कौन करवा जो कलर पत्र आम काटिक रखा छोट छोट पीस करके एबे तारि देहरे आम ढालीदे ढालीदेला एबे नेक्स्ट लुण आ हलदी रिक्वायरमेंट अनुसार आम पकईकि मिक्स करवा। देखो रेडी आगे हल्का एमती गोल देकी लुण हलदी पकईदे। एथिरे आउ किछि कटा पियाज पकेबा ताकि से जो टेस्ट को भल से करि परिबो अत्यधिक पिता न लगी हमको गोटे भल टेस्ट दबो। एठी मो लुण आ हळदी रिक्वायरमेंट अनुसार नउची आपनकर क्वांटिटी अनुसार आपन से अनुसार ही नेबे। तापर आम गोटे नॉनस्टिक तवा को गरम करिबा तेल पकेकी सोरिष तेल नहीं पारे रिफाइन नहीं पारे सनफ्लावर नहीं पारे कि सनफ्लावर कले आउर टिके बेटर ना सोरिष तेल बेटर रिफाइन यूज करेंगे जमारू रिफाइंड एत देहपाई भल न थाए ताको यही गोल गोल करिकी आमे तावारे हल्का तेल देकी आमे भाजिबा आपको टिके लो फ्लेम रे भाजिबा कारण जेहेतु आदरे चाउल माने जो बटरटा आमे बनईचे से साଙ୍ଗे साଙ୍ଗे ताती जो पोड़ी जीवो से टिके सिम करिकी आपको धीरे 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 करके करवा। ये कले आमर बराटी अति सुंदर रे बोथ साइड रे भाजी हो जो थे कि आमको छाणिया को पड़ोनी छाणिले कौन बहुत गुड़े तेल यूज हो तो तेल भी एत खाइबाटा भल नुहे देवाई से आम जिते लो ऑयल रे करवा
ସେତେ ଭଲ ରେଜଲ୍ଟ ଦେବ। କିନ୍ତୁ ଓଲଟେଇଲା ବେଳେ ନିହାତି ଆମକୁ ଆଉ ଥରେ ତେଲ ଦେବାକୁ ପଡ଼ିବ। ଦେଖନ୍ତୁ ଏମିତି କରାହେଲା ପରେ କିଛି ସମୟ ଗଲା ପରେ ଆମେ ଆପଣ ଲୁହା ଖଡ଼ିକା ମାରିକି ଆପଣ ଦେଖିବେ ଯେ ଆକ୍ଚୁଆଲି ଏଇଟା ହେଇଛି ନା ନାହିଁ। ଦେଖନ୍ତୁ ତଳେ ଟିକେ ରେଡ୍ ରେଡ୍ ପଡ଼ିଲାଣି, ଏବେ ଉଠୁନି ନା, ଟିକେ ଟାଇମ୍ ଲାଗିବ। ତ ସେ ଅନୁସାରେ ଆପଣ ଦେଖିକି ୟାକୁ ଜିନିଷ କରିବାକୁ ପଡ଼ିବ, ନହେଲେ ପୋଡ଼ିଯିବ, ୱାନ୍ ସାଇଡ଼୍ ହେଇଯିବ, ଭଲ ଲାଗିବନି, ପିତା ଲାଗିବ, ଟିକେ ଟାଇମ୍ ଲାଗିବ। ଏସବୁ ଜିନିଷ ଚେକ୍ କରିବ। ଦେଖନ୍ତୁ ଏ ବି ପରଫେକ୍ଟ ଏବେ ହେଇଗଲାଣି। ଏବେ ୟାକୁ ଆରାମସେ ଓଲଟେଇ ହେବ କରିକି। ଦେଖନ୍ତୁ ଚୁମଡ଼ା ଧରି ଭଲସେ ଓଲଟେଇ ଦେବା। ଦେଖନ୍ତୁ ଆର ଗୋଟେ ସାଇଡ଼୍ ଅଲରେଡ଼ି ହେଇଯାଇଥିବ। ଦେଖନ୍ତୁ ପୁରା ରେଡ୍ ରେଡ୍ ହେଇଯାଇଛି, ପରଫେକ୍ଟ। ତାକୁ ଟିକେ ଟିକେ ପ୍ରେସ୍ କରିଦେବା, ଏଇଭଳିଆ ଓଲଟେଇ ଦେଇ କରିବା। କିନ୍ତୁ ବହୁତ କମ୍ ତେଲ ୟୁଜ୍ ହେଇଛି, କିନ୍ତୁ ଏଇଟା ଦେହ ପାଇଁ ବହୁତ ଭଲ। ଏଭଳିଆ ଆଇଟମ୍ଟି ଆପଣ କରିକି ଖାଆନ୍ତୁ, ବହୁତ ଭଲ ଆଇଟମ୍ଟେ, ଦେହ ପାଇଁ ବହୁତ ଭଲ। ଡାଇବେଟିସ୍ ଲୋକ ବହୁତ ପସନ୍ଦ କରିବେ ଆଇଟମ୍ଟି। ଆକୁ ଏଇ ଟାଇପ୍ର ଆମେ ଯେତିକି ବାଟର ବନେଇଛେ ୱାନ୍ ସାଇଡ଼୍ କରିକି କରିବା। ଆର ବୋଥ୍ ସାଇଡ଼୍କୁ ଆମେ ଏମିତି ତେଲରେ ଭାଜିବାକୁ ପଡ଼ିବ, ଯେଉଁଥିରେ କି କମ୍ ତେଲ ୟୁଜ୍ ହେବ। ଏବେ ଏ ଜିନିଷକୁ ସବୁ ଗୁଡ଼ାକୁ ମୁଁ ରେଡ଼ି କରିଦେଉଛି। ଆଉ ଇଏ ପ୍ରୋସିଜିଓର, ଏଇ ଯେଉଁ ବଟାବଟି କଟାକଟି ପ୍ରୋସିଜିଓର, ଏ ସମ୍ପୂର୍ଣ୍ଣ ଆଇଟମ୍ଟି ବେଶୀ ସମୟ ଲାଗିବନି। 30 ମିନିଟ୍ସ ଭିତରେ ସମ୍ପୂର୍ଣ୍ଣ ଆଇଟମ୍ଟି ହେଇଯିବ। ବେଶୀ ସମୟର ଜିନିଷ ନୁହେଁ, କେବଳ ଆପଣ ଖାଲି ବୁଟ ଡାଲି ଆଉ ଚାଉଳ ଯଦି ଆଗୁଆ ବତୁରି ଦେଇଥିବେ ତାହେଲେ ଆଇଟମ୍ଟି ଜଲ୍ଦି ହେଇଯିବ। ଏବେ ଓଲଟି ଗଲା ପରେ ଆକୁ ବି 2-3 ମିନିଟ୍ ସମୟ ଦେଇକି ଆମେ ଦେଖିବା ଯେ ଆକ୍ଚୁଆଲି ଦେଖନ୍ତୁ ମୁଁ ତେଲ ଆଉ କିଛି ପକାଇ ଦେଉଛି, ତାକି ଚାରିପଟେ ଯେଉଁ ଓଲଟିଲା ସେ ତେଲ ଗୁଡ଼ାକ ଭଲସେ ଲାଗିଯାଉ, ଆଉ ତଳ ପାର୍ଟଟା ବି ପରଫେକ୍ଟଲି ଭାଜି ହେଇଯିବ। ଭାଜି ହେଲା ପରେ ଏବେ ଆମେ ଗୋଟେ ପାର୍ଟ, ଦେଖନ୍ତୁ 2 ସାଇଡ଼୍ ହେଇଗଲାଣି। ଆମେ ଏବେ ଗୋଟେ ପାର୍ଟ କାଢ଼ିକି ରଖିଦେବା। ଏଗେନ୍ ଏଇ ପାର୍ଟଟା ସରିଲା ପରେ ନେକ୍ସଟ ଯେଉଁରା ରହିଲା ତାକୁ ଆଉ ଥରେ ଆମେ ବସେଇବା। ତ ଏମିତି କରିକି ଏ ଭଜାଟାକୁ ଆମେ କମ୍ପ୍ଲିଟ୍ କରିବା। ଦେଖନ୍ତୁ ଏବେ ଏଇଟା ପୁରା ରେଡ଼ି ହେଇଗଲାଣି ସମ୍ପୂର୍ଣ୍ଣ ଭାବେ। ମୋର ଏଇଟା ମୁଁ କାଢ଼ି ଦେଉଛି ଏବେ। ତାପରେ ଆଉ ଗୋଟେ ସେଟ୍ ବସେଇବା। ଆପଣ ଦେଖନ୍ତୁ ଏଇଥିରୁ ହାର୍ଡ଼ଲି ଗୋଟେ ଲୋକ 3ଟି କି 4ଟି ପିସ୍ ହିଁ ଖାଇପାରିବ, କାରଣ ଯେହେତୁ ଅଧିକ ପିତା ଲାଗେ। ଆକୁ ଯଦି ଭାତରେ ଖାଉଛନ୍ତି ତାହେଲେ ଫାଷ୍ଟ ଆଗ ଖାଇଦେବେ, ତାପରେ ଯେକୌଣସି ମାନେ ଭାତ ଖାଆନ୍ତୁ, ତରକାରୀ ଖାଆନ୍ତୁ, ଖାଲି ପେଟ ଏଇଟା ଖାଇଦେବେ। କାରଣ ନହେଲେ ଅନ୍ୟ ଯେତେକ ପରିବା ଆପଣ ଧରନ୍ତୁ ତରକାରୀ କରିଥିବେ, କିଛି ବି ନନ୍ଭେଜ୍ କରିଥିବେ କି ଭେଜ୍ କରିଥିବେ, ଏସବୁ ଜିନିଷ ଆପଣଙ୍କୁ ପିତା ଲାଗିବ। କାରଣ କାହା ସହିତ ମିଶିକି ଖାଇବା ଦରକାର ନାହିଁ, ଆଗ ଖାଲି ପେଟରେ ଖାଇଦେବେ। ତାପରେ ଦେଖନ୍ତୁ ଏମିତି ଆଉ ଗୋଟେ ଆଇଟମ୍ କରିଚାଲିବେ। ସେଇ ଗୋଟେ ଯେଉଁ ପ୍ରୋସିଜିଓର କରାଯାଇଥିଲା ସେମ୍ ପ୍ରୋସିଜିଓରରେ ଆମକୁ କରିବାକୁ ପଡ଼ିବ, ତାକି ଏ ସମ୍ପୂର୍ଣ୍ଣ ଜିନିଷଟି ପରଫେକ୍ଟଲି ହେଇପାରିବ। ଏମିତି ପକାଇ ଦେଇକି ତାପରେ ପୁଣି ତେଲ ଦେଇଦେବେ। ତେଲ ଦେଲା ପରେ ଓଲଟେଇଲା ପରେ ପୁଣି ସେଇ ପ୍ରୋସିଜିଓର କରିବେ। କିଛି ୟା ଦେହରେ ଡିଫିକଲ୍ଟିଜ୍ ନାହିଁ। ଗୋଟେ ବହୁତ ନିରୋଗୀ ଯେଉଁ କହନ୍ତି ଆଇଟମ୍ଟି, ଗୋଟେ ଭଲ ଲାଗିବ। ବେଶୀ ତେଲ ଦେବେ ନାହିଁ, ଅଳ୍ପ ତେଲ ଦେଇକି ଭାଜିବେ। ଭାଜିଲା ବେଳେ ଦେଖନ୍ତୁ ଏତିକି କ୍ୱାଣ୍ଟିଟି ଏମିତି ଆସିଛି। ଆଶା କରୁଛି ଏ ଆଇଟମ୍ଟି ଆପଣଙ୍କୁ ବହୁତ ପସନ୍ଦ ଆସିଥିବ। ଯଦି ପସନ୍ଦ ଆସିଥିବ ଆପଣ ଚ୍ୟାନେଲକୁ ଲାଇକ୍ କରନ୍ତୁ, ସବସ୍କ୍ରାଇବ୍ କରନ୍ତୁ ଆଉ ସେୟାର କରନ୍ତୁ। ନମସ୍କାର।